ມາ ວັນນີ້ເຮົາມາຈັດເມນູທີ່ວ່າເປັນເມນູມາດຕະຖານ ເມນູສະແຕນດາດສຳລັບທຸກຄົວເຮືອນ ບ້ານໃດເຮືອນໃດກໍຕ້ອງຍະເປັນຍະຈ້າງ. ອັນນີ້ມັນເປັນເມນູທີ່ບໍ່ຍ່ອຍຕີນຍ່ອຍມືແຕ່ໃດເນາະ. ແລ້ວກໍເມນູນັ້ນມັນກໍຄືເມນູແກງແຄ. ຄັນຄົນໃດຈະໃຊ້ໄກ່ກໍໄດ້ ໃຊ້ກົບກໍໄດ້ ໃຊ້ໝູ ໃຊ້ງົວ ໃຊ້ຫຍັງກໍໄດ້ ຂໍໃຫ້ມັນມີຊີ້ນໃຫ້ໜ້ອຍເນາະ. ແຕ່ຖ້າຈະໃຫ້ເປິງສຸດກໍຈະເປັນໄກ່ ເປັນກົບ ແລ້ວກໍເປັນໜັງຄວາຍເນາະ ພາບພະຍົນໂຄຫຍັງໝູ່ນີ້ນະ. ມາ ເຮົາມາເລີ່ມແປງກັນເລີຍ. ກ່ອນອື່ນເລີຍນະ ເຮົາໄປຕັ້ງກະທະ ຕັ້ງໝໍ້ຂາງ ເຢາະນ້ຳມັນໃຫ້ໜ້ອຍ ແລ້ວກໍຈະເອົາພິກເນາະ ເອົາພິກເອົາຂຽງນີ້ລົງໄປຂົ້ວໄປຜັດ. ແລ້ວກໍອັນພິກອັນຂຽງນີ້ມັນມີຫຍັງພ້ອມ ກໍຈະມີພິກແຫ້ງ ຂ່າ ຈະໄຄ ຫອມຕຽມ ຫອມແດງ ກະປິ ໃຫ້ກະໄດ້ອັນນະ ຕາມສູດກັນນະ. ແລ້ວກໍຫຼັງຈາກທີ່ເຮົາຂົ້ວພິກໃຫ້ມັນຫອມສາບແຕງໜັງງາດໆແລ້ວ ມັນກໍເຮົາຈະເອົາຊີ້ນກົບເນາະ ຊີ້ນກົບນີ້ຜົມຂົ້ວມາເສັດຮຽບຮ້ອຍ ເອົາລົງໄປຂົ້ວໄປຜັດຕົວ ແລ້ວກໍຈະຕຽມນ້ຳສະອາດລົງໄປ. ແລ້ວກໍຫຼັງຈາກນັ້ນ ເຮົາໃສ່ຜັກທີ່ມັນສຸກຍາກໆລົງໄປ ໝູ່ໝາກເຂືອ ໝາກແຂ້ງ ໝາກຖົ່ວຝັກຍາວ ຫຍັງໝູ່ນີ້ນະ. ແລ້ວກໍຈະປິດຝາ ຮັບຝາລະໄວ້ສັກກຳ ສັກຈຳລຳນີ້ ຖ້າໃຫ້ໝາກເຂືອໝາກແຂ້ງມັນສຸກ. ກັນວ່າຜັກມັນເລີ່ມສຸກດີແລ້ວກໍປຸງລົດໄດ້ເລີຍ. ການປຸງລົດກໍຈະໃສ່ຜົງປຸງລົດ ຊູລົດ ແລ້ວກໍນ້ຳຫ້າ ຄຳເນີ ນ້ຳປາລ້ານະສັກໜ້ອຍ. ຕໍ່ຈາກນັ້ນກໍຜັກໄມ້ໃສ່ເຄຍຕາມໃຈຊອບໄດ້ເລີຍ. ຜັກແກງແຄນະ ກໍຈະມີຜັກກາດ ຜັກລະ ຜັກແຄ ຜັກແຂບ ດອກລິງລາວ ດອກນາງແລວ ຫຍັງໝູ່ນີ້ນະ ໃສ່ໄປເຕາະ. ກຳນັ້ນ ກັນວ່າຜັກມັນເລີ່ມຍຸບເລີ່ມຍອບດີ ກໍຈະໃສ່ໝາກແຄນເນາະ ໝາກແຄນຕຸບ ໝາກແຄນຕຳ ອຸຍໜ້າຫັ້ນ. ແລ້ວກໍສຸດທ້າຍ ກ່ອນທີ່ຈະດັບແກັສປິດໄຟ ເຮົາຈະອຸຍເຂົ້າຂົ້ວໃຫ້ໜ້ອຍ ເພີ່ມຄວາມຫອມມາ. ໂຕໆໆ ມາດຶງຫອມເໝາະໂທເຈຍກະ. ແຕ່ອັນເຂົ້າຂົ້ວນັ້ນ ອ່ອຍອຸຍໝອກບໍ່ຮ້າຍພໍດີ ເພາະຖ້າໃສ່ຫຼາຍລຳເລຍເຂົ້າໄດ້ ບາງອັນນີ້ນ້ຳມັນຈະແຫ້ງເນາະ. ມາ ຕັກໃສ່ຖ້ວຍໃສ່ຈານເສັດຮຽບຮ້ອຍ ກໍເຂົ້າໜຶ້ງ ກໍເຂົ້າໜຶ້ງຫວດໃຫ້ກຳກະ. ນີ້ ຂອງດີຂອງເດັດໃຫ້ກຳແລ້ວນີ້ ມັນກັບຕັບມັນນີ້ນະ ປະໂທ ມາດຶງຢ່າງເໝາະ ບອກເລີຍ. ແຕ່ວ່າທີເດັດຊິກເນເຈີມັນຢູ່ຕັດນີ້ນີ້ ຂາໂຕຂາອຸ້ຍນີ້ ໂອ້ໂຫ ເມົາຂາໄກ່ນ້ອຍນີ້ເນາະ ປະໂທ ຢ່າງຫຼວງ. ນີ້ ຂອມສັກຈ້ອນເດີ.